ၵႆၼႃႇ။ ၵူႈလူင်းၶဝ်ႈမႃးၼၼ်ႉၼႃႇ ၼၼ်ႉၼႃႇ ၵေႃႉၼၼ်ႉ ၼၼ်ႉၼႃႇ ၼၼ်ႉ။ မီးဢႃႈ မီးၼိုင်ႈတီႈၶႃႈပီႈ။ လဵဝ်တီႈၼိုင်ႈၵေႃႈ မႃးလႆႈမႃး။ မူတ်း ၼႆႉ ၵွင်ႈ။ Marked a location. ဢူဝ်ႇၶေႇ။ တၢႆ ၼႆႉၵႂႃႇ ၼႆႉ ၼႆႉ လူင်းမႃးၼၼ်ႉ လူင်းမႃးၼၼ်ႉ။ Marked a location. ဢၼ်ၼႆႉမီး။ Help! ဢူဝ်ႈ ယိင်းၼႆႉဝႃႈ ဢၼ်ၼႆႉမႃး။ Watch out! ၼၼ်ႉလႄႈ။ ဢိူဝ်ႈ ၼႆႉၶႃႈ ဢဝ်လင်ႁဝ်းၼႃႇ။ ယင်းႁူႉဝႃႈ။ ဢိူဝ်ႈ ဢူဝ်ႇၶေႇ။ လဝ်ႈဝႆႉ ဢဝ်တႃမိုဝ်းတွႆႇဢေႃႈ မေႃး။ We are number one. Victory belongs to us. ၸႅပ်းတႄႉတႄႉဝႃႈၼႆဝႃႈ။ ၼႆႉ တူဝ်တႄႉၼႆႉ ၵဝ်ႈတူဝ်ၼႃႇ ၵမ်းၼႆႉၼႃႇ။